መርሐባ፣ ሐይሳም ወሐይሳት መተቅብለትና ሰላመ ቀድም፣ ናይ እላ ሰዓት አኽባር ቀድመኩም፣ ሰልፍ አርእስ አኽባር። 13 መዋጥን እብ ኮሮና ቫይረስ ክምሰል ሐመው ተአከደ። ጅግራ ርያደት ኤሪ ሊግ ዲብ ከርቱም ሱዳን አንበታ። ጅግራ ርያደት ኤሪ ሊግ ዲብ ከርቱም ሱዳን አንበታ። እት ጅምሁርየት ኮንጎ ህጁም እንትሓር ገብአ። ዲብ ጃፓን ሓለት ጀው መሻክል መሕበራዊ ወእቅትሳድ ሰብብ። ቻይና አስክ ፈዳእ ሳትላይት ነድአት። ዲብ ተፋሲል አኽባር እግል ንትዓደ ሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል ፍሑስ እቅሊም ምግብ በገብአ ናይ ላቦራቶሪ ምርመራ 13 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ህዬ ሰለስ ምን መርከዝ ክልኩል ክምሰልሁመ 10 ምን መራክዝ ፍሑስ ገብኦ ዲብ ህለው መሳክቦም ሰለስ ምን አክርያ፣ ክልኦት ምን ገጀረት፣ ዎሮት ህዬ ምን ማይተመናይ፣ ከርስ መዲነት፣ መዓስከር ደንደን፣ ዐዲ ሰግዶ ወጎዳይፍ ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልየት እቅሊም ምግብ መርዓየት ሕክምነት ገብእ እግሎም ለጸንሐት 21 መዋጥን እንደ ሐየው ልትሳርሐ ዲብ ህለው፣ ወድ 75 ሰነት ምን እቅሊም ምግብ ህዬ ትወፋ። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ ዮም 7886 ባጽሕ ህላ፣ 7658 ምን እሎም እንደ ሐየው ለትሳርሐው፣ 73 እብ ሞት ለትፈንተው፣ 155 ህዬ ልሳዕ ዲብ እስብዳልየት መርዓየት ሕክምነት ገብእ እግሎም ለህሌት ቶም። ውዛረት ዓፍየት 26 ዲሰምበር 2021። እት ምዴርየት ዐረዛ ሕዲን አፍሱል እብ አርሀዮት ሽቁል ደሪስ ወአድረሶት እግል ልተረድ፣ እብ መዓወነት መክተብ ወእዳረት ሙዴርየት ወሱክ ናይ ተዕሊም አፍሱል ትበና። እብ አሳስ ሐብሬ ወኪል ኤሪና፣ ዲብ እዳረት ደዋዬሕ ደጉማሜት እተ ህሌት መድረሰት መአንብታይት ወካልኣይት ደረጀት ለዐላይ ዐዲ ለትበና ሰለስ አፍሱል ለቡ ብሎክ ለጸንሐ መሕገዝ ዲብ አርሀዮት ፍገሪት ዐባይ ወደ ክምሰል ሀለ ተአመረ። ለመድረሰት እት ሰነት 1992 እብ አርበዓ ደረሳይ ናይ መአንብታይት እንደ አስተብዴት፣ እት ሰነት 2019 እብ 87 ደረሳይ ዲብ ምግባይት ደረጀት ክምሰል ተዐዴት ለሐበረ ሙዲር ለመድረሰት መምህር ኢዮብ ገብረአብ፣ እትሊ ወቅት እሊ ዲብ ምግባይት ደረጀት ሳድፍ ለዐለ መሕገዝ አፍሱል ሐል ሰበት ረክበ፣ ዐደድ ደረሳሃ ዲብ ክልኢቱ ደረጃት ዝያድ 800 ባጽሕ ክምሰል ሀለ ሸርሐ። ሙዲር ዳሕየት ደጉሞሜት አሰይድ ተክለ ገረዝግሄር እብ ጀህቱ፣ ለጸንሐ መሕገዝ ሐል ሰበት ረክበ መሻክል አንሳት ዲብ ምግባይት ደረጀት ዝያድ እግል ልትወቀል ክምሰል ቀድር ጌማም ሀበ። መአንብታይት ወምግባይት ደረጀት መድረሰት ለዐላይ ዐዲ ምን ዐረዛ ሐድ 40 ኪሎ ሜትር እንደ ሬመት ትትረከብ። ሰፋረት ኤሪትርያ ዲብ ሱዳን ምስል ጃልየት ከርቱም ወድዋራ እብ መትዓወን ለነዘመቱ ትልያ ኩረት እገር ካስ ፈንቅል ወሕርየት እት ዮም 21 ዲሰምበር እብ ንያረት አንበታ። ዲብ ዐደት ለእፍትታሕ ሰፊር ኤሪትርያ ዲብ ጅምሁርየት ሱዳን አሰይድ ዒሳ አሕመድ ዒሳ ክምሰልሁመ ወኪለት ውዛረት ሸባብ ወርያደት ሱዳን አሰይዳ ሸዛ አልዒሻ አልዓሺ፣ መስኡሊን መጅልስ እዲና፣ ምስንዮት ሱዳን ክምሰልሁመ ሰብ መዝ ርያደት ሱዳን ወሸዐብ ሓድራም ዐለው። እብ ኤሪትርዪን ሸባባት ለቂመት 14 ፍረቅ ሻርክ እቱ ለሀላ ጅግራ ርያደት ኤሪ ሊግ፣ ዲብ አወላይት መርሐለት እት ክል ምዕል ክልኤ ትልህያ እንደ ተሐደረ ለለአተላሌ ዲብ ገብእ፣ እብ ዓመት እግል ዝያድ ሐምስ ወርሕ ክምሰል ለአተላሌ ምን መመቅረሐይ ጀሀት ለትረከበት ሐብሬ ትወድሕ። ዲብ ምዴርየት አቁርደት እዳረት ደዋዬሕ ካርሸመለ፣ ደገርሰይ፣ እንገርነ፣ እንደራይብ፣ ሸላብ፣ ጉስቲ ወእዳረት ደዋዬሕ 04 መዲነት አቁርደት ሕርያን እዳራት ደዋዬሕ ወመመቅረሐት ሽቁል ገብአ። መመቅረሐይ ሽቁል እዳረት ምዴርየት አቁርደት አሰይድ ክብረአብ ፍስሃጽዮን እተ ለሀበየ ሐብሬ፣ ለናይ ሽቁል ወቅቶም ለለአትመመው እግል በደሎት ለአመመ ሕርያን እት ሰነት 2020 እግል ልግበእ ስታት ምንመ ዐለ፣ እብ ሰበብ ፈርሀት ምን ገሽለት ኮሮና ቫይረስ ዲብ ለትየመመ ወቅት እግል ልግበእ ክምሰል ኢቀድረ ሐቆለ ሸርሐ፣ ሸዐብ ለአርአያ መሻረከት ሐመደ። አሰይድ ክብረአብ እንደ አትላ፣ ለተሐረው እዳርዪን ወመመቅረሐት ሽቁል ባቅዕ ወሳፊ ከደማት እዳረት እግል ልትአከድ ለረፍዐወ መስኡልየት እብ በቃዐት ዲብ ፍዕል እግል ለአውዑለ እብ ለትወቀለት እግል ልሽቀው ተሐሰበ። እት እቅሊም ጋሽ በርካ ሙዴርየት ባረንቱ እግል መደት ሰለስ ወርሕ እብ ቴክኖሎጂ ኮምፒውተር ተእሂል ለነስአው 35 ሸባብ እት ዮም 22 ዲሰምበር ደሐረው። ዲብ ዐደት ለመድሐራት መስኡል መሕበር ወጠን ሸባባት ወደረሰ ኤረትርያ ዲብለ ሙዴርየት አሰይድ ዐብዱልወሃብ ስሌማን እተ አስመዐ ከሊመት፣ እብ ወክድ ወክዱ ልትከደም ለህላ ተእሂል አው ልትነዘም ለህላ ተእሂል፣ ዲብ ጠወሮት መቅደረት ሸባባት ለልትሐመድ ፍገሪት ልትረከብ ምኑ ክምሰል ሀለ ሐቆለ ሸርሐ፣ መድሕረት ለረክበው በክት እብ ሽቅል ወመትባዳል ተጃርብ እግል ለዓቡ ትፋና። መስኡል ተንዚም ወሲያሰት መሕበር ወጠን አዋልድ መሕበር ወጠን ሸባባት፣ ዐፍወን፣ መስኡል ተንዚም ወሲያሰት እቅሊም ጋሽ በርካ አሰይድ ማርቆስ ግርማጼን እብ ጀህቱ፣ ተእሂል ለነስአው ሸባባት በክት ሽቅል እግል ልትከለቅ እሎም፣ ጀሃት ሕኩመት ወሙጅተማዕ ዶሮም እግል ለቀድሞ ትላካ። ሸባብ ሙስተቅበሎም እግል ለአድምኖ ዲብ ድራሰት ወምህነት እንደ ሻርከው፣ ጅህድ ሰዳይት ኩሉ ሙጅተማዕ እግል ኢትትፈንተዮም ለአትፋቀዳ ሰክረተር ጀብህት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ ሰፊር መሕሙድ ዐሊ ጃብራ፣ ሸባባት ለትከሰተ እግሎም አብካት እብ ዋጅብ እግል ልትነፈዖ እቡ ወዲብ መንፈዐቶም ወመንፈዐት ወጠን እግል ለአውዕሉ እብ መትአያስ እግል ልሽቀው አትፋቀዳ። ለተእሂል ለነስአው እተ ለሀበው ረአይ መቅደረቶም እግል ዓብዮ ዲብላ ወዱ ወራታት ሰዳይት ጀሃት ሕኩመት ወመሓብር ክምሰል ለአትሐዝዮም እንደ ሸርሐው፣ ለልትሀየብ ተእሂል እብ ወቅት ወጅንስ ምህነት እግል ልትወጀድ ጠልበው። እሙር ኬትባይ ወሰሑፊ ተስፋዬ ገብረአብ ዲብ 53 ሰነት ምን ዕምሩ ትወፈ። እሙር ኤረትሪ ኬትባይ ወሰሐፊ ተስፋዬ ገብረአብ ዲብ ዮም 24 ዲሰምበር እብ ሕማም እት 53 ሰነት ምን ዕምሩ ዲብ ኬንያ ትወፈ። ዲብ ቢሾፍቱ ኢትዮጵያ እንደ ትወለዳ ለዐባ ተስፋዬ ገብረአብ፣ ዲብ ሰልፍ 1970ታት ዲብ አዲስ አበባ ዲብ ዐለ እቱ፣ እግል ክልኤ ሰነት መስኡል ፕረስ ግራ ወየኒ መዳልያይ መጀለት ወጀሪደት እፎይታ እንደ ገብአ፣ እግል ወክድ ረዪም ለሸቃ ዲብ ገብእ፣ መጥመጦሩ ዲብ ክታበት አክትበት ነሽጥ ዐላ። ሐቆ እሊ መናብረቱ ዲብ ዐዱ ኤረትርያ እት ሳይር አስክ አምዕል ወፋቱ፣ ኩሉ ወቅቱ ዲብ ክታበት እግል ለሓልፉ ለቀረረ ተስፋዬ ገብረአብ፣ አስክ እላ ስዕ ክታብ እብ ህግያ አምሐርኛ እት ጥባዐት ለአብጽሐ ክምሰልሁመ፣ ክልኦት ለአተመው ላኪን እት ጥባዐት ለኢበጽሐው ወለኢትከተበው እግል አክትበት ለገብእ ኤታን ሽቅል ለሐድጋ ቱ። የቡርቃ ዝምታ፣ የጋዜጠኛው ማስታወሻ እበ ልብል አክትበቱ ምስል ቄርአት እብ ፋይሕ ለተአመረ ተስፋዬ ገብረአብ፣ ዝሕረት ኑረ ነቢ፣ በዐቲ ቲራቮሎ ለልብል ኤርትርያ ለከስስ አክትበት እግል ሴምዐቱ ወናይ ፈን ወቀዩ ዲብ ረሽመት ለአብጽሓቱ። ገሌ ምን አክትበቱ ሄኒ ዲብ ሀገጊት እንግሊዝ፣ ኦሮሞ ወወጠንያይ ሀገጊት ኤርትርያ ለተርጀመ ዲብ ገብእ፣ ዲብ ለተርጀመ ተርጀሞት ለሀላ ኬትባይ ወሰሐፊ ተስፋዬ ገብረአብ፣ ዲብ ለትፈናተ መራሕል ማሕበራዊ ወሳይል እዕላም ብዙሕ ክቱብ ለአበርከተ መዋጥን ቱ። እት ቀበት ሙጅተማዕ ኦሮሞ እንደ ትወለደ ለዐበ ተስፋዬ ገብረአብ፣ እብ ምህነቱ እግል ቀውምየት ለአውቀዩ ዶር፣ እብ አሳስ ዓዳት ሞጋሴ ናይ ኦሮሞ ጅንስየት ለነስአ ገዳ ለልብል ናይ ሸረፍ ደረጀት ወመድሐር ለረክባቱ። ኬትባይ ወሰሐፊ ተስፋዬ ገብረአብ ክእሉል ናይ አምር ክቱብ ተጃርቡ እት ኤርትርያ ሸባባት ለአብጽሐ ዲብ ኩሉ አቃሊም ዐድና ዲበ ልትሐረክ በርናምጅ ህድግ ሕበር ወሰሚናራት ነዝም ክምሰል ዐላ ምን ብዝሓም ሸባባት መትዓጃብ ወሕሽመት ረክበ። ኬትባይ ወሰሐፊ ተስፋዬ ገብረአብ በዐል ፈራዕ ወአብ ሰለስ ውላድ ቱ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ዮም 26 ዲሰምበር ዲብ እንክር ምፍጋር ጸሓይ ጅምሁርየት ኮንጎ እበ ለገብአ እንትሓር ክምሰልቱ ለትሸረሐ ህጁም ለአጅራ ስስ ነፈር ክምሰል ትቀተለው ተአመረ። እብ ሰበብ ላት መዲነት ቢኒ ለጀራ ናይ እርሃብ ክምሰልቱ ለትሸረሐ ህጁም ዐስሮታት ክምሰል ጃርሐውመ ሰብ መዝ አምን ኮንጎ ሕቡራም ዐለው። መስኡልየት ለህጁም ለረፍዐት ጀህት ምንመ ይህሌት፣ ዲብ ሕዱድ ኮንጎ ወኡጋንዳ ለልትሐረክ ADF ለልትበህል ስሉሕ ሐሽም ዋዲሁ እግል ልግባእ ክምሰል ቀድር ልትጌመም። ኡጋንዳ ወጅምሁርየት ኮንጎ እት ደንጎባ ናይ ለሐልፈ ወርሕ ኖቨምበር እንደ አስተብደያ፣ ድድ ለስሉሓም ቅዋት ለአመማ ናይ ሕበር ፊራሮ ዐስከርየት ወድያ ክምሰል ህለያ ልትአመር። ለዐመልየት እግል ትግበእ ዝያድ 1300 ዐስከሪ እስክ ኮንጎ ትፍርርት ለህሌት ኡጋንዳ፣ ለስሉሕ ቅዋት አስክ በዴ ጄሻ ዲብላ ደውለት እግል ለዐስክር ክምሰልቱ ሸርሐት። ዲብ እንክር ቅብለት ወምውዳቅ ጸሓይ ጃፓን ጃሪ ለሀላ ቀርሲስ ለዓማ ዲብ እኩይ ሓለት ጀው መሻክል ማሕበራዊ እቅትሳድ ሰበባ። እብለ ሓለት እላ ዮም 26 ዲሰምበር ሐድ 100 ሰፈርያት ዲብ ልትዐጠል ብዝሓት መአሰሳት ሕኩመት ከደማት ትኩሩማት ክምሰል ህለያ ትሸርሐ። ዲብ ገሌ ድዋራት አስክ 90 ሴንቲሜትር ለበጽሐ መትከማር ተልጅ ክምሰል ትረአ እሙር ሀላ። ለእኪት ሓለት ጀው ፈጅር 27 ዲሰምበርመ እግል ተአተላሌ ክምሰል ቀድር ጌማም ለሀበው ሰብ መቅደረት ሜትሮሎጂ፣ ከሳር እብ ኩሉ ጀዋንቡ እግል ሊዚድ ክምሰል ቀድርመ ሐበረው። ቻይና ማለ 25 ዲሰምበር ዲብ ታያን ጠቢዐት አርዛቅ ለትከድም ሳትላይት እብ ዐውተ ክምሰል ነደት ሐበረት። ለሎንግ ማርች እበ ልትበህል ሳሩክ ለትነደአ ሳትላይት ቻይና እብ ሳሩክ ምን ለነድአተን ሳትላይታት ዕልብ 403 ክምሰልተ ተቃሪር ለሐብሮ። ዲብ መጃል ፍጥር ሄራር ሰኔት አሳጅ ትሄርር ለህሌት ቻይና፣ እት ሰነት 2022 እግል ልትመም ሰእየት ለገብእ ዲቡ ናይ ኖሳ መርከዝ ትበነ ክምሰል ህሌት ልትሸራሕ። ቻይና አስክ ሰነት 2030 ወራታት ፈዳእ እግል እብ ብዝሐ እግል ትምለኩ እንደ ሰተተት ትትሐረክ ክምሰል ህሌት ሕብርት ክምሰል ዐለት ልትአመር። ሐይሳም መተቅብለትና እግል ለሰዓት ለለዳለ አክባር ዲብላ አትማም ህሌና። አርእስ አክባር እንደ ደገምኮ እግል እሳረሕ ምንኩም። 13 መዋጥን ኮሮና ቫይረስ ክምሰል ረክበዮም ተአከደ። ጅግራ ርያደት ኤሪ ሊግ ዲብ ኸርቱም ሱዳን አንበተ። ሙዲርየት ዐረዛ ወሱክ ናይ ተዕሊም አፍሱል በና። እት ጅምሁርየት ኮንጎ ህጁም እንትሓር ገብአ። ዲብ ጃፓን ሓለት ጀው መሻክል ማሕበራዊ ወእቅትሳድ ሰበበት። ቻይና አስክ ፈዳእ ሳትላይት ነድአት። ደሓን መዩ።